သုင်တင်းသဵင်ႈၶႃႈ။ Hello everyone, today we are going to read some interesting sentences. Before we start, we would like to introduce ourselves first. My name is Zhao Yat. I live in Muang Saen. My name is Zhao Vijita Sala. I come from Muang Kung. Okay, let's get started. My friend is going to speak Thai and I am going to translate into English. ႁဝ်းယွမ်းၼမ်တႄႉ တေတူၵ်းလိုၼ်းမိူဝ်ႈၵၢင်ၼႂ်ၼၼ်ႉ ႁဝ်းတေဢမ်ႇပၼ်ပဵၼ်ထႅင်ႈ။ I am sorry I was late this morning. It won't happen again. ယွၼ်ႉသင်သူဢမ်ႇလၢတ်ႈလွင်ႈတႄႉမၼ်းလႃႇ။ Why don't you tell the truth? ပေႃးၶီႇၵႃးလုၵ်ႉတီႈမိူင်းတႆးၼႆႉ တေႃႇထိုင်မိူင်းထႆးၼၼ်ႉ လႆႈၸႂ်ႉၶၢဝ်းယၢမ်းႁိုင်ၵႃႈႁိုဝ်လႃႇ။ How long does it take by car from Shan State to Thailand? ၸွင်ႇသူႁူႉဝႃႈ မၼ်းၸၢႆးပဵၼ်ပေႃႈလဵင်ႉႁဝ်း။ Do you know he is my boss? ပဵၼ်သင်ၼႆႉ မိူၼ်ႁၢင်ႈၼႂ်းတႃႁဝ်း မီးသီလွင်ႈလွင်ႈဢိူဝ်ႈ။ What's wrong? There is something in my eye. မႂ်ႇသုင်ၶႃႈ ၸဝ်ႈဝိ ပဵၼ်လီတႄႉယဝ်ႉ လႆႈထူပ်းၸဝ်ႈထႅင်ႈၵမ်းၼိုင်ႈ။ ၸွင်ႇၸဝ်ႈယူႇလီယူႇၶႃႈႁႃႉ။ Hello, Zhao Wi. It's nice to see you again. How are you? ၸဝ်ႈဝၼ်းလႅင်းၼႆႉ မိူဝ်ႈဝႃး မၼ်းၸဝ်ႈဢမ်ႇပေႃးယူႇလီ ၵွပ်ႈၼၼ်လႄႈ မၼ်းၸဝ်ႈၶႂ်ႈၵႂႃႇႁႃမေႃယႃဢိူဝ်ႈ။ Zhao Wan Liang wasn't feeling well yesterday, so he went to the doctor. ၸၢႆးၶႆႇၶမ်းၼႆႉ လႆႈၵၢၼ်ၵႂႃႇယဝ်ႉ ၵွပ်ႈဝႃႈမၼ်းၸၢႆး မေႃလၢတ်ႈၵႂၢမ်းႁူၵ်းၽႃႇသႃႇ။ Zai Khai Kham got the job 'cause he can speak six languages. ယႃႇလိုမ်းပိၵ်ႉၾႆးၼႃႈ ၽွင်းမိူဝ်ႈသူတေဢွၵ်ႇၵႂႃႇတၢင်းၼွၵ်ႈၼၼ်ႉ။ Don't forget to turn off the lights when you go out. And now I am going to speak Thai, and my friend is going to translate into English. ပၢင်ၶဵင်ႈၶဵင်ႇမိူဝ်ႈၽုၵ်ႈၼႆႉ လွင်ႈယႂ်ႇတွၼ်ႈတႃႇႁဝ်းတႄႉတႄႉဢိူဝ်ႈ ၵွပ်ႈၼၼ် ႁဝ်းတိုၼ်းလူဝ်ႇလႆႈပေႉ။ The game tomorrow is very important for us. We must win. ၸွင်ႇသူဝူၼ်ႉဝႃႈ ႁဝ်းထုၵ်ႇလီလဵၼ်ႈၽႅၼ်ဢင်းၵိတ်ႉယူႇႁိုဝ်။ Do you think I should learn English? တူၵ်းလိုၼ်းယဝ်ႉၼႆ ႁဝ်းတေၵႂႃႇယဝ်ႉၼႃႈ မိူဝ်ႈၽုၵ်ႈႁဝ်းၸင်ႇၵွႆႈထူပ်းသူထႅင်ႈ။ It's late. I have to go now. I will see you tomorrow. ႁဝ်းဢမ်ႇၸိူၵ်ႈႁဵတ်းလွင်ႈဢၼ်ဢမ်ႇၶဝ်ႈလွင်ႈၶဝ်ႈတၢင်းၼၼ်ႉ။ I wouldn't like to do something that makes nonsense. ႁဝ်းၵျေႃႇၸွမ်းလွင်ႈဢွၵ်ႇၶဝ်ႈတၢင်းႁဝ်းတႄႉတႄႉဢိူဝ်ႈ။ ႁူင်းၼိုင်ႈသွၼ်ႉၵေႃႈ ပဵၼ်ၶႅင်ႇတႄႉတႄႉ။ We enjoy our trip. The hotel was very nice. မၼ်းငၢႆႈၼႃႇ တွၼ်ႈတႃႇတေလႆႈၶေႃႈမုၼ်း တီႈၼိူဝ်လႅင်းၼၼ်ႉ။ It's easy to get in information from the internet. သင်ဝႃႈသူၶႂ်ႈလႆႈႁဵၼ်းတေႃႇၼႆၸိုင် ဝၢႆးသေႁဵၼ်းႁူင်းႁဵၼ်းယဝ်ႉ သိုပ်ႇၵႂႃႇၶိုၼ်ႈတီႈၸၼ်ႉၸွမ်လႄႈ။ If you want to study after you leave school, you go to university. သူလူဝ်ႇလႆႈသင်တႄႉတႄႉလႃႇ။ What exactly do you have to do? ႁဝ်းၶႂ်ႈႁူႉတႄႉဝႃႈ မၼ်းပဵၼ်လွင်ႈသင် သူတိုၼ်းလူဝ်ႇလၢတ်ႈႁဝ်း။ I want to know what happened. You must tell me. Thank you for watching and listen to the end. ယိၼ်းလီၶွပ်ႈၸႂ်ၶႃႈ။